གནས་ཚུལ་ཁག་ཆ་ཀུན། དེ་རིང་གླེ་སིནྡྷུ་སཾསྐྲྀཏ་ཀེན་དྲའི་ཀ་ཀོ་ཤལ་མེ་ལ་དང་འབྲེལ་ཏེ་ལས་སྡེ་འགོ་འཛུགས་རྟེན་འབྲེལ་ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་རེ་མཛད་དེ་ནོག། ཡུལ་ལེ་གཞན་ཁག་ཀུན་ནང་ཙོགས་ལ་ལ་དྭགས་སི་ནང་ཀོ་བིཌ་ཀྱི་ནད་ཡམས་རྒྱས་སེ་ཡོད་མཁན་བོའི་ལྟ་རྟོག་བོར་ཅེས་སི་ཕིའ་དབུས་གཞུང་མངའ་སྡེ་ཕྱོགས་ནེ་SOP ཀུན་ནི་ཀ་ལག་ལེན་ཅོ་ཅེས་སི་སྐོར་ལ་བཀའ་ཁྱབ་སྤེལ་ཏེ་ཡོད་དེ་ནོག། ཡང་གླེ་དང་ཀར་གིལ་རྫོང་གཉིས་ཀའི་ནང་དེ་རིང་འཛམ་གླིང་ཕྱིའི་ཟླ་ནེ་ཟོས་གར་རི་ཞག་ཨར་སིན་ཅིག་དང་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེ་ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་རེ་དེ་རིང་ཨ་ཛ་དི་ཀ་ཨམ་རིད་མ་ཧོ་ཚབ་བི་ཁག་ཅིག་གི་ཚུལ་ལ་སྐིལ་ཌི་ཝེ་ལོབ་མེནཊ་ནི་ལས་གྲྭ་ཞིག་གི་འགོ་ཅེས་རྟེན་འབྲེལ་གླེ་ནང་མཛད་ཐོག་འི་ལས་གྲྭ་བོ་ཀར་གིལ་ལི་ནང་ཧྲུལ་ཏེ་ཞག་གཉིས་སི་སྟིང་ནེ་དེ་རིང་གླེ་ནང་འགོ་འཛུགས་སོང་སྟེ་ནོག། འི་སྒྲིག་རིམ་བོ་ལ་དྭགས་གཞུང་མངའ་སྡེ་རང་སྐྱོང་ཚོགས་པ་གླེ་དང་ཀར་གིལ་ཀུན་ནི་ཟུང་འབྲེལ་ལ་གཞོན་ནུ་ཀུན་ནི་རྩལ་ལ་ཡར་རྒྱས་བཏང་ཅེས་སི་ཕིའ་གྲ་སྒྲིག་མཛད་དེ་ནོག། ཡང་འི་སྒྲིག་རིམ་མི་ནང་ལ་དྭགས་པ་གཞོན་ནུ་2000་ཙམ་མི་རེ་ཇིས་ཊར་ཀུན་མཛད་དེ་སོ་ལར་ཊེག་ནོ་ལོ་ཇིས། ཨི་ལེག་ཊྲི་ཕའིང་། ཨོ་ཊོ་མོ་ཊིབས། ཊུ་རི་ཛམ་དང་དོན་ཐང་ཙོགས་སི་གོ་རྒྱན་ཀུན་ནི་ཀ་རང་རང་རྩལ་ཀུན་སྟན་ནིན་ཞིག་དང་ཨིན་ནོག། འི་སྐབས་ལེཕ་ཊེ་ནེནཊ་གོ་ཝར་ནར་རི་གསུང་བཤད་སལ་ལེན་ཞིག་དང་གཞོན་ནུ་ཀུན་ནི་རང་རང་ངི་རྩལ་ཀུན་བརྒྱུད་དེ་ཚེ་ཕིད་སྤེལ་ཅེས་དང་མཉམ་པོ་ཀོ་མར་ཤལ་ཨེག་རི་ཀལ་ཅར་རི་ཐོག་ག་ཕྱག་ལས་མཛད་ཅེས་ལ་ཤེད་སལ་ལ་མཛད། मेसन का काम कर रहे हैं। हर स्किल के लिए एक ट्रेनिंग होती है, एक सर्टिफिकेशन होता है। अगर लद्दाख की सोसाइटी को, अगर लद्दाख की इकोनॉमी को डेवलप करना है, then we have to segregate the entire society, the youth into different groups. किसको क्या जरूरत है, उस नीड को मुझे फुलफिल करना है। ये जो वर्कशॉप है, इसका ऑब्जेक्टिव एक मेजर ये है कि आपसे भी हमें मदद चाहिए। आपको क्या चाहिए, कौन सी स्किल एक्वायर करना चाहते हैं, कहाँ काम करना चाहते हैं, किस तरह का काम करना चाहते हैं, और उस काम में हम स्किल आपको दें, सर्टिफिकेशन दें, जो कि पूरे इंडिया में, पूरे वर्ल्ड में एक्सेप्टेबल हो। འི་ཏུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་ལ་དྭགས་ལ་UT ཚད་ཐོབ་སྟེ་སྟིང་ནེ་ལ་དྭགས་པ་གཞོན་ནུ་ཀུན་ནི་ཕིའ་སྐབས་ཀུན་མང་པོ་ཞིག་རྒྱས་ཏེ་ནོག་མོལ་ལེན་ཞིག་དང་ཁོང་ངི་གཞོན་སྐྱེས་ཀུན་ལ་འི་ཙོགས་སི་ལས་ར་ཀུན་བརྒྱུད་དེ་ཕན་ཐོགས་ཙམ་ཐུབ་མང་པོ་ལེན་དགོས་མོལ་ལེན་ཞིག་དང་ཞུ་བ་ཕུལ་ལ་མཛད། ཨ་ཟུག་ཞིག་ཆ་དགོས་ཤེས་ཤོད་ཟེར་མཁན་བོའང་དེ་བོའང་ང་དང་ཚང་མའི་ཀ་མ་སང་དེ་རག་ལས་ཏེ་ནོག། དེ་ཕིའ་གཞན་མ་ཧྲི་དི་ཕན་ཐོགས་སེ་ཕིའ་ཉེ་ཞ་ཀོ་ལ་ཟད་མ་འཇུག། བདེན་པ་རང་ངས་ཟེར་ན་དག་ས་ང་དང་ཚང་མ་ལ་དྭགས་སི་ཕྱིན་ཆད་སྐྱོབ་ཅེས་ལ་དྭགས་སི་ཕྱིན་ཆད་པོ་ལག་མོ་ཅོ་ཅེས་སི་ང་དང་ལ་དེ་སྐབས་པོ་དག་ས་ཡོད་དེ་ནོག། ཡང་ངས་ཙོགས་ང་དང་དུས་ཀུན་ཞག་ག་ཞག་ག་བུད་དེ་ཆ་ནོག། དེ་ནས་སྟིང་ནས་ང་དང་ཚང་མ་འགྱོད་ཅེས་ཤིག་མ་ནེ་ཆ་མ་ནོག། ཀོ་ཤལ་མེ་ལའི་སྐབས་ཁོང་རང་གསུང་བཤད་དེ་ནང་ལ་དྭགས་གཞུང་མངའ་སྡེ་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རི་པདྨ་ཨང་མེ་ཁོང་ངི་ལས་ཁུངས་སི་ཕྱོགས་ནེ་གཞོན་ནུ་ཀུན་ནི་རྩལ་མཛད་མཁན་ཀུན་ལ་རྒྱ་ཆེན་མོའི་ལྡན་ནི་ཀ་ངོས་འཛིན་ཐོབ་བཅུག་ཅེས་ལ་ལས་ཚིར་ཧྲུལ་ལེན་ཡོད་མོལ་ལེན་ཅིག་བཤད་ད་མཛད། दिया है, उसके बेसिस पे ही we developed the plan for the skill mela. I think there were 10 or 12 skills जिसमें आप लोगों ने इंटरेस्ट दिखाया, but as the department also felt that besides those skills, there are certain skills जिसके बारे में आप लोगों को जानना चाहिए, and that is why today we have come up with experts from all over the country जो आठ स्किल्स के बारे में बात करेंगे आज। देखिए, आइडिया ये है कि आप लोगों को स्किल्स के बारे में we give a small exposure, because it's not possible in half an hour session to tell you everything about those skills. But इस half an hour में we would expect that you get an exposure to the skill, आप अंडरस्टैंड करें कि स्किल का आगे कितना अपॉर्चुनिटी है लद्दाख में and outside Ladakh as well. So we have some very interesting skills. We have people talking about solar technology. Ladakh में सोलर टेक्नोलॉजी का बहुत फ्यूचर है। I think सालों से हम लोग सब देखते आए हैं कि we have solar water heaters, we have solar lamps in Ladakh for so many years. So we require solar technicians. So solar technology. ཀར་གིལ་ལི་རྫོང་དཔོན་སན་ཏོཤ་སུག་དེ་བས་དེ་རིང་ཀར་གིལ་རྫོང་ངི་ཤིང་ཏོག་བད་ཀེ་དེ་ལས་ཁུངས་སི་ཕྱོགས་ནེ་ལག་ར་སྒོས་ཏེ་བཏང་ཅེས་སི་ལས་འགུལ་ལི་འགོ་འཛུགས་རྟེན་འབྲེལ་མཛད་ཐོག་འི་ཏུས་ཅུ་ལི་ཀུ་ཤུ་དང་བ་བུ་གོ་ཤའི་རིགས་ཀུན་ནི་ལག་ར་204་ལྗོངས་ཚང་མའི་ནང་ང་སྒོས་ཏེ་སལ་ཅེས་ཨིན་ནོག། Thanks. जो यहाँ पे मेन सिंगल जो कोई थ्रू प्लेटो के लिए है, सब वहीं से हो जाता है। 8 ईयर्स में रिपेयरिंग है। ལ་དྭགས་སི་ནང་དང་ཀོ་བིད་པོ་ཟི་ཊིབ་ནད་པ་17དངོས་བརྟག་ཆ་ཅེས་ནང་མཉམ་པོ་ད་ནད་པའི་གྲངས་ཀ་111ཚུགས་པ་སླེབས་ཏེ་ནོག། དག་ས་རིང་ས་ལ་དྭགས་སི་ནང་ཀོ་བིད་ཀྱི་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནས་98དེ་ཀ་སླེབས་ཏེ་ཡོད་དེ་ནོག། ལ་དྭགས་ནང་པའི་ཚོགས་སྡེའི་ཁྲི་པ་ཐུགས་བསྟན་ཚེ་དབང་ལས་ཚན་པ་ཀུན་དང་ནང་ཚོགས་སི་ཨེ་ཇུ་ཀེ་ཤན་ཀ་མི་ཊིའི་འཐུས་མི་ཀུན་དེ་རིང་ཤལ་རྩེ་ལམ་སྒྲོན་འཇམ་དབྱངས་སློབ་གྲྭ་དང་རིགས་ལམ་སློབ་གྲྭ་གླེ་ནང་སློབ་གྲྭའི་དགེ་རྒན་ལས་བྱེད་པ་ཀུན་ནང་མཇལ་འཕྲད་མཛད་དེ་སློབ་གྲྭ་ཁང་གཉིས་ཀའི་ནང་ལས་སི་འགྲུལ་ལེན་ཡོད་མཁན་ཀུན་ནི་སྐོར་ལ་ལྟ་རྟོག་ཚད་ལེན་མཛད་དོག། འི་དུས་ནང་ཚོགས་སི་ཁྲི་པས་སློབ་གྲྭ་ཁང་གཉིས་ཀའི་གཟིགས་རྟོག་མཛད་དེ་སྟིང་ནེ་སློབ་གྲྭ་གཉིས་ཀའི་ནང་ལས་སི་ཀུན་ལ་ཅི་ས་ཐོག་ནེ་ཡར་སྐྱེད་བཏང་ཅེས་སི་ཐག་བཅད་ལེན་མཛད་དོག། ཡང་ནང་ཚོགས་སི་ཨེ་ཇུ་ཀེ་ཤན་ཀ་མི་ཊི་ཡ་སློབ་གྲྭ་ཁང་ཀུན་ནི་སྔོན་ནེ་བཟོ་དང་ཡོན་ཏན་ནི་ཚད་ཀུན་ལ་ཡར་སྐྱེད་བཏང་ཅེས་སི་ཕི་ཡ་སྤ་སྤེ་སལ་གོས་མོལ་ཏེ་བསླབ་བྱ་སལ་ལ་མཛད་དོག། ཀ་ས་ཏའི་པར་པེ་ན་མཚམས་ཆུང་ཞིག། ཀ། ཏེག། སིས། ཧད། ཧིད། ཁྲུ། ཅ། ཧད། ཅི་དུག། ཀོ་རོ་ནའི་བའི་རས་པོ་ཁ་རེ་ཅེས་སི་སྐྱོ་བ་ནོ་ལེ། ཁ་ལག་སྟོག། ལག་པ་ཁྲུས། པར་རྒྱང་བོར། ཝེག་སིན་ལེན། ཀར་གིལ་ལི་ར་ལུག་རྒྱུད་སྤེལ་ལས་ཁུངས་སི་ནང་དེ་རིང་ལོ་འཁོར་རི་ཊེག་ནི་ཀལ་མི་ཊིང་ཚོགས་ཏེ་ནོག། འི་ཚོགས་པ་བོ་ར་ལུག་རྒྱུད་སྤེལ་ལི་འཛིན་སྐྱོང་ཨ་ག་ས་ཧིད་ཧ་སན་ཨར་མ་ནི་དབུ་སྐྱོང་ནང་ཚོགས་ཏེ་ནོག། འི་དུས་འཛིན་སྐྱོང་ངི་རང་སྐྱོང་ཚོགས་པ་ཀར་གིལ་ལི་ཕྱོགས་ནེ་ལོ་འཁོར་རི་ཊེག་ནི་ཀལ་ཚོགས་པའི་ནང་ཐག་བཅད་ཅི་ཞིག་ལེན་ན་དེ་ཀུན་ལ་སྣང་བ་བཏང་ཅེས་ལ་ལས་ཚིར་རེ་ནང་ཁྱོང་ཅེས་ལ་དུས་རྒྱུན་རོགས་མཛད་ཅེས་ཨིན་མོལ་ཏོག། ཊེག་ནི་ཀལ་མི་ཊིང་བོ་ཕིལ་སི་ཊཱཕ་ཀུན་དང་རྫོང་ངི་ཁག་ཁུར་པ་དཔོན་པོ་ཀུན་ཡང་རང་སྐྱོང་ཚོགས་པ་ཚང་ཀོའི་དོན་ས་དང་འདོད་དོན་ཀུན་ནང་མཉམ་པོ་ཐུད་ཅེས་སི་ལམ་ཞིག་ཨིན་ནོག་མོལ་ཏོག། འི་དུས་ཀར་གིལ་ལི་DSHO་ཌོག་ཊར་ཨིཕ་ཏི་ཁར་ཧུ་སེན་ནི་པ་ཝར་པོའིནཊ་པྲེ་ཟེན་ཊེ་ཤན་བརྒྱུད་དེ་ལས་ཁུངས་སི་ལོ་འཁོར་རི་ལས་ཚིར་ཀུན་ནི་སྐོར་ལའང་ཤད་ད་མཛད་དོག། BJP State Media Secretary Mohammad Hassan Pasha དེ་རིང་རྒྱལ་ས་ནིའུ་ཌེ་ལི་ནང་ང་གཙོ་གཞུང་ངི་བང་མཛོད་དི་བློན་པོ་ཨ་ནུ་རག་སིང་ཐ་ཀུར་དང་ཐུག་ག་མཛད་དེ་ཀར་གིལ་རྫོང་ངི་སོད་རྫོང་ཁག་དང་འབྲེལ་ཏེ་སྐལ་ལ་སྟོན་ས་ཀུན་ནི་སྐོར་ལ་ཤད་ད་མཛད་དེ་ཞིག། སོད་རྫོང་ཁག་ག་སབ་ཌི་བི་ཇན་ནི་ཚ་སལ་ཅེས་ཆུ་སྟག་ཅེས་སི་འཆར་གཞི་རྫོང་ཁག་གི་ནང་ང་སྐྱར་ན་ལས་ཚིར་རི་ནང་ང་ཁྱོང་ཅེས་སོད་རྫོང་ཁག་གི་ཕི་ཡ་དམིགས་བསལ་ལི་རོགས་རམ་སལ་ཅེས་ཡང་སོད་རྫོང་ཁག་པོ་ཆུ་དཀོན་ཡོད་སའི་གནས་ས་ཞིག་གི་ཚུལ་ལ་ཁྱབ་བསྒྲགས་ཅོ་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། འི་དུས་བང་མཛོད་དི་བློན་པོ་གཞོན་པའི་ལ་དྭགས་གཞུང་མངའ་སྡེ་ནང་ང་སྲིད་བློན་ན་རེན་དར་མོ་དི་དབུ་མཛད་དེ་གཞུང་ཚིར་གྲ་སྒྲིག་པའི་ཕྱོགས་ནེ་ཀར་གིལ་རྫོང་ངི་མི་མང་ཀུན་ནི་ཕན་བདེ་ཕི་ཡ་ཕྱག་ལས་མཛད་ཅེས་སི་བློ་ཐག་བཅད་དེ་ཡོད་དེ་ནོག་མོལ་ལ་མཛད་དོག། ཨམ་ཨཱདྨི་པར་ཊི་ལ་དྭགས་སི་སི་ཊེཊ་ཀོན་ཝེ་ནར་ཚེ་རིང་ཕུན་ཚོགས་ཨ་ཇམ་མུ་ཁ་ཆུལ་པུ་ལིས་སི་ནང་ང་དྲང་པོའི་ཐོག་ནེ་ཕྱག་ལས་མཛད་མཁན་བོ་ངོས་འཛིན་ཞུས་ཏེ་ཁོང་ང་པྲེ་སི་ཌེནཊ་པུ་ལིས་མེ་ཌལ་ཕུལ་ཅེས་པོ་ཨམ་ཨཱདྨི་པར་ཊི་ལ་དྭགས་སི་ཕྱོགས་ནེ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཁོང་ཇམ་མུ་ཁ་ཆུལ་པུ་ལིས་སི་ནང་ང་IGP ཟུར་པ་བཞུགས་ཏེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྐོར་ཡང་སྟེང་ཟངས་དཀར་རི་དོན་ས་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་དེ་རིང་པྲོ་ཇེཀཊ་བི་ཇག་གི་ཅིཕ་ཨིན་ཇི་ནི་ཡར་བྲི་གེ་ཌི་ཡར་ཨ་ཤིཤ་གམ་བིར་དང་762BRTF ཀ་མན་ཌར་ཀར་ནལ་ཀོ་ཤིག་མི་ཏྲ་ཀུན་ནང་མཉམ་པོ་ཚོགས་པ་ཞིག་བོད་ད་མཛད་དེ་ཉིན་མོ་པ་དུམ་དར་ཤེས་པ་རེ་རྒྱ་ལམ་གསར་བཞེངས་ལས་ཚིར་ཤུགས་ཤན་ནང་མཉམ་པོ་ལས་ཚིར་ནང་ཁྱོང་ཅེས་ལ་གསུང་གྲོས་མཛད་དོག། འི་དུས་པྲོ་ཇེཀཊ་བི་ཇག་གི་སྤྱི་གླིང་ནེ་ཉེ་རག་ཚུགས་པར་རྒྱ་ལམ་བརྒྱུད་དེ་ཐུད་ཅེས་སིང་གེ་ལ་དང་ཤིང་ཀུ་ལེ་ཀ་ཁ་འཐེན་ཅེས་སི་ལས་ཚིར་མགྱོགས་པ་ཧྲུལ་ཅེས་ད་ལོ་ཡར་ཚུགས་པ་སུམ་མདོ་ཟང་ལ་དང་ར་རུའི་ཟམ་པ་བཏགས་ཅེས་སི་ལས་ཚིར་126RCC པ་དུམ་མི་ནང་ང་BRO དང་མཉམ་པོ་ལས་ཅོ་ཅེས་སི་ཕི་ཡ་གནས་སི་ལྷ་པ་ཀུན་ལ་སྣང་བ་སྐྱར་ཏེ་བཏང་ཅེས་དང་སྤྱི་གླིང་ནེ་ཉེ་རག་ཕྱོགས་ལ་རྒྱ་ལམ་གསར་བཞེངས་སི་ལས་ཚིར་འགོ་འཛུགས་སོང་ཚར་ཏེ་ཡོད་མཁན་ནི་སྐོར་ཀུན་ཤད་ད་མཛད་དོག། དེ་རིང་འཛམ་གླིང་ཡུལ་ཚང་མའི་ནང་ང་འཛམ་གླིང་སྤྱིའི་ཟླ་ནེ་བཟོ་སྒར་རི་ཞག་རྩིས་ཞིག་བཏང་ཡིན་ནོག། གླེ་ནང་འཛམ་གླིང་སྤྱིའི་ཟླ་ནེ་བཟོ་སྒར་རི་ཞག་གླེ་ཤེས་རིག་སློབ་སྡེ་ཚོགས་ཁང་ངི་ནང་ང་མཛད་སྒོ་ཞིག་གི་གྲ་སྒྲིག་མཛད་དེ་རྩིས་མཛད་དོག། འི་དག་ལ་དྭགས་རང་སྐྱོང་ཚོགས་པའི་བཟོ་དང་ཤེས་རིག་གི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དོག། ཁོང་ངི་གསུང་བཤད་སལ་ལེན་ཞིག་དང་ལ་དྭགས་སི་ནང་བཟོ་ཤེས་རིག་དང་སྐད་ཡིག་གི་ཐོག་ག་ཡར་སྐྱེད་བཏང་ཅེས་ལ་བཟོ་སྒར་རི་རིག་གནས་ལ་ཡར་རྒྱས་བཏང་ཅེས་སི་ཕི་ཡ་སྨུལ་རོགས་བོར་ཏེ་ལས་ཚིར་ཧྲུལ་ཅེས་ཨིན་མཁན་ནི་སྐོར་ལའང་ཤད་ད་མཛད། དེ་གསར་གཏོད་པ་ཚང་མས་དེ་ཁག་པོ་གྱུར་ཏོག། ཨི་བཟོ་སྒར་རི་ཞག་ག་མི་ཞིག་གི་མེ་སེཇ་ཞིག་ག་ལ་རྒྱག། ཡོང་ཅེས་ཅན་ནི་དུས་ཟེར་ན་ཅི་ཅི་དམིགས་གཞི་ཞིག་ཡོད། ཤེས་རིག་ལས་ཁུངས་ཐོག་ནས་ཡང་ཤེས་རིག་ག་ང་ཏང་ཅི་ཅི་ལས་ཅོ་དགོས་ཤེས་འདུག། སྐུལ་མ་ཀ་ཀ་ནས་སྐུལ་དགོས་ཤེས་འདུག། དེ་མ་ཁག་ཅན་འདུག་ག་ལ་ལེ། འི་བོ་སང་སྔོན་ལ་ལ་དྭགས་ཐི་ཨེ་ཊར་ཨོར་ག་ནའི་ཟེ་ཤན་ནི་ངེས་སྟོན་པ་མི་ཕམ་འོད་གསལ་ལེ་དེ་རིང་ངི་ཞག་རྩི་ཅེས་སི་གནད་དོན་ནི་སྐོར་ལའང་བཤད་ད་མཛད། ཨིན་ན་ཙོགས་ལ་དེ་རིང་ཀར་གིལ་ལི་ཤེས་རིག་སློབ་སྡེ་ནང་འཛམ་གླིང་ངི་ཟོས་གར་རི་ཞག་རྩི་ཡ་མཛད་ཐོག་འི་དུས་རྫོང་དཔོན་གཞོན་པ་ཚེ་རིང་དངོས་གྲུབ་སྐུ་མགྲོན་གཙོ་དང་ཨེག་ཛི་ཀེ་ཊིབ་ཨིན་ཇི་ནི་ཡར་ REW གུལ་ཛར་ཧུ་སེན་མུན་ཤི་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཐོག་མཛད་སྒོའི་སྐབས་NSDI དང་སི་ཊེཊ་ཨ་ཝར་ཌི་ཀ་ཅོ་ཨཧ་མད་ཁཱན་དབུ་མཛད་དེ་རན་ཐག་ཐི་ཨེ་ཊར་གུ་རུབ་ཀར་གིལ་ལི་འཁྲབ་སྟོན་པ་ཀུན་ནས་ཀོ་ཝིཌ་19་འགོག་ཐབས་སི་ཕི་ཡ་ཟོས་གར་ཐུང་ངུན་ཞིག་སྟན་ན་མཛད་ཐོག་ཨིན་ན་དུས་ལ་རྩོམ་པ་པོ་མོ་ཧམ་མད་སཱ་དིག་ཧར་དེ་སི་དང་བ་ཤིར་ཨཧ་མད་ཝ་ཧྥ་ཀུན་ནས་ཟོས་གར་རི་རིག་གནས་ཁག་ཅན་ཨིན་ཁན་དང་ཀར་གིལ་ལི་ནང་ཟོས་གར་རི་གནས་ཚད་དང་འཛམ་གླིང་ཕྱི་ལ་ནི་ཀ་ཟོས་གར་རི་ཞག་རྩི་དགོས་ཤེས་སི་གནད་དོན་ཀུན་ནི་སྐོར་ལའང་བཤད་ད་མཛད་ཐོག། ये थिएटर का जो अहमियत है, अभी गुलजार साहब ने बताया, इसका अगर मास लेवल पे लोगों पे किसी किस्म की अवेयरनेस वगैरह देने होते हैं, तो थिएटर के जरिए कितना ये बड़ी कामयाबी से लोगों को और आसानी से समझ में आने की ཐི་ཨེ་ཊར་སུ་མ་ན་དུ་ཙོགས་ཡ་ནི་གེ་ཧ་ལ་མི་ཌི་ཡམ་ཅིག་གའོ་ང་ཏང་ང་ཏིས་སྤེ་ར་མི་མང་སུན་ཚག་པ་ལེབ་ཅུག་པ་ཉན་ཆ་ཡིན། ཆ་ན་ཐི་ཨེ་ཊར་པོ་ང་ཏང་མ་ན་ས་གལ་ཙ་པ་གོ་ཤིན། གའོ་ཡིན་ནོ་ང་ཏི་དག་ས་ཆོས་སི་གོ་པ་ཡོད། ཡ་ང་ཏང་དག་ས་ཆོས་སི་གོ་པ་ནས་ཀ་ཏོ་ཐི་ཨེ་ཊར་རང་ཚག་ཚིག་ཁོང་ཨན་ཌར་སི་ཊེན་ཌིང་ཆ་ན་ཀ་ཏོ་རྒྱལ་ལ་བ་སེ་མི་མང་སུན་ཚག་པ་ཆོས་སི་སྤེ་ར་ཐི་ཨེ་ཊར་ཟེར་རི་གང་ལེབ་ཅུག་པ་ཉན་ཆ། ཌིས་ཊྲིཀ་པན་ཅཱ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་ཊི་པའི་ཕྱོགས་ནས་ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་གོ་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ལ་དྭགས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་ལ་དྭགས་སི་ནང་ཕྱག་ལས་མཛད་ཅེས་སི་ལས་སྣེ་དུས་ཚད་ཚང་སྟེ་ཁོང་ལ་དྭགས་ནས་སྤོ་ཅེས་ཨིན་ཁན་ནི་སྐོར་ལ་སྤེ་ར་འགྲུལ་ལེན་ཡོད་ཁན་བོ་ལ་དྭགས་ཡོངས་སི་ཕི་ཡ་སྐྱོ་མེ་སྤེ་ར་ཞིག་ཐེ་མཛད་ཐོག་ཡང་སྐུ་ཞབས་རིག་འཛིན་བསམ་འཕེལ་ལ་དྭགས་གཞུང་མངའ་སྡེ་ནང་དཔོན་པོ་དྲང་པོ་ཞིག་མཚན་ན་སྣམས་ཁན་ཞིག་དང་ཁོང་ལ་དྭགས་པ་ཞིག་ཨིན་ཅེས་པེ་བཞག་སྟེ་སོ་མ་གྲུབ་སྟེ་ཨིན་ཁན་ལ་དྭགས་གཞུང་མངའ་སྡེ་ནང་ང་ཁོང་ཙོགས་སི་ལ་དྭགས་པ་དཔོན་པོ་ཞིག་ཡོང་དགོས་ཤེས་པོ་དུས་སི་དགོས་འདོམས་ཤིག་གྱུར་ཏེ་ཡོད་དེ་ནོག་མོལ་ལེན་ཞིག་དང་གླེ་རྫོང་ངི་པན་ཅཱ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་ཕྱོགས་ནས་སྐུ་ཞབས་རིག་འཛིན་བསམ་འཕེལ་ལེ་ལ་དྭགས་སི་ནང་ཕྱག་ལས་མཛད་ཅེས་སི་ལས་སྣེ་དུས་ཚད་སྐྱེད་དགོས་མོལ་ཏེ་ལེཕ་ཊེ་ནེན་གོ་ཝར་ནར་ལ་ཞུ་བ་ཕུལ་ལ་མཛད་དོ། ལ་མ་ཡུ་རུ་ས་གནས་སི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ་རང་སྐྱོང་ཚོགས་པའི་སྡེ་དཔོན་ནི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ལ་མཛད་དེ་དོམ་ཁར་སྒམ་ཡུལ་བོ་ཁ་ལ་ཙེ་རྫོང་ཁག་དང་མཉམ་པོ་ཧྲེ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ཅིག་སྔོན་མ་དོམ་ཁར་རི་སྒམ་ཡུལ་པ་ཀུན་རིགས་རྒྱུས་དེ་ཙམ་ཞིག་མེད་པ་འི་སྒམ་ཡུལ་བོ་སྐྱུར་བུ་ཅན་ནི་རྫོང་ཁག་དང་མཉམ་པོ་ཧྲེས་ཏེ་ཨིན་ནོག་མོལ་ཏོ། ཁོང་ངི་འི་བོ་བཞག་སྟེ་དོམ་ཁར་རི་མི་མང་ཀུན་ལ་སྐྱུར་བུ་ཅན་ཚུགས་པ་སྐྱེལ་འདྲེན་ནི་དཀའ་ལས་ཐེ་ཏེ་གཞན་ཡང་དཀའ་ལས་མང་པོ་ཞིག་གི་གདོང་ལེན་ཅོ་དགོས་སེན་ཡོད་ཁན་ནི་སྐོར་ལའང་བཤད་ད་མཛད་དོ། དོམ་ཁར་སྒམ་ཡུལ་ལི་འགོ་པའི་དབུ་སྐྱོང་ངི་ནང་ཐུགས་བདེ་ཞིག་གླེ་རྫོང་དཔོན་ནི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་དོམ་ཁར་གོང་མའི་འཛིན་གྲྭ་10་པའི་སློབ་གྲྭ་ཁང་ངི་རི་མདུན་ལ་གསར་བཞེངས་ཅོས་ཏེ་ཡོད་ཁན་བོ་བཞག་སྟེ་སློབ་གྲྭ་ཁང་ངི་ཕི་ཡ་རྩེད་ཐང་ཐབ་ཚང་མལ་ཊི་པར་པས་ཧོལ་དང་འཛིན་ཁང་ཐེ་བ་རྩིག་ཅེས་སི་ཕི་ཡ་ས་ཀྱད་དཀོན་མོ་ཡོད་ཁན་ནི་སྐོར་ལ་བཤད་ད་མཛད་དེ་ཅིག་སློབ་གྲྭ་ཁང་ངི་ཉེ་འཁོར་ལ་གཞུང་ངི་ས་ཆ་སྟོང་པ་ཡོད་ཁན་བོ་སློབ་གྲྭ་ཁང་ང་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོ། འཛམ་གླིང་ངི་རི་མཐོ་ཤོས་མའུནྜ་ཨེ་ཝེ་རེསྚ་ཀ་འཛེག་ཤེས་སི་ལས་འགུལ་ལི་ནང་ང་ཐུགས་ཤེས་སི་ཕི་ཡ་སྐྱོད་དེ་ཡོད་ཁན་འཇིགས་མེད་མཐར་ཕྱིན་ནི་ཨ་བ་ལེ་བཀྲ་ཤིས་རྣམ་རྒྱལ་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་གཞུང་མངའ་སྡེ་རྩལ་ཡང་སི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་ར་བིན་དར་ཀུ་མར་ནང་ཐུག་ག་མཛད་དེ་ཁོང་ངི་བུ་ཚ་འཇིགས་མེད་མཐར་ཕྱིན་ལ་འཛམ་གླིང་ངི་རི་མཐོ་ཤོས་སི་ཀ་འཛེག་ཤེས་སི་ལས་འགུལ་ལི་ནང་ང་ཐུགས་ཤེས་སི་ཕྱོགས་སྐྱོར་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དོ། མདང་ང་ཅི་སྒམ་ཡུལ་ལི་ནང་སི་ཝིག་ཨེག་ཤན་པྲོ་གྲམ་མི་ནང་ལོགས་ཀ་DETT 75th Battalion CRPF ལི་ཕྱོགས་ནས་ ཁམས་བདེ་ལྟ་ཐོག་མཛད་ཅེས་སི་ཀེམ་ཞིག་གི་གྲ་སྒྲིག་མཛད་ཐོག་འི་དུས་འི་སྒམ་ཡུལ་ལེ་མི་ཟླ་261ཀུན་ནེ་འི་སྨན་བཅོས་ཏེ་ཀེམ་པའི་ཕན་ཐོགས་ཀུན་ལེན་ཏེ་ནོག། ཀ་བོའི་ནང་མི་ཟླ་155བུ་མོ་95བུ་ཚ་དང་11ཕྲུ་གུ་ཀུན་ཐེ་ཏེ་ནོག། ཡང་ཨིན་ན་དུས་ལ་ཀོ་ཝིཌ་19འི་འགོག་ཐབས་སི་ཅ་ལག་ཀུན་ཕོ་མོ་120ཀུན་ལ་བགོས་ཏེ་སལ་ཏེ་ནོག། མཛད་སྒོའི་དུས་ལ་21CDETT 75th Battalion ནི་དཔོན་པོ་རིག་འཛིན་ནང་མའི་གསོ་གཞུང་ངི་འཆར་གཞི་དང་འི་ཕན་ཐོགས་ཀུན་ནི་སྐོར་ལ་ཤད་ད་མཛད། ཡང་འི་ཁམས་བདེ་ཀེམ་པོ་ཌོག་ཊར་ཇ་ཤྲི་སིང་སར་དཱར་རི་ལྷབ་སྟོན་ནི་ནང་ཌོག་ཊར་ཚེ་རིང་དཔལ་མོ་དང་ཌོག་ཊར་བདེ་ཆེན་ཉིས་ཀོའི་རོགས་འབྲེལ་དང་མཉམ་པོ་ཧྲུལ་ལ་མཛད་དེ་ནོག། दूर है टाउन से। ང་ཞ་ཨ་ཅི་ཏེ་ཕི་ཡ་ཟུག་ཅོའིས་ཅོས་པིན་ལེ་ཅི་ཟེར་ན་ལེ་ན་ཐག་རིང་ཨིན་ནོག་ཧ་ལེ། ཏེ་ཕི་ཡ་གའོང་པོ་ཏེ་ཕི་ཡ་ཅོའིས་ཅོས་པིན་ཅི་ཟེར་ན་ཨ་བི་མེ་མེ་འུན་ལེ་མ་ཤྐྱོད་ད་མེ་ནོག། ཙམ་ཞིག་བུ་མོ་བུ་ཚ་བུ་མོ་ཆུང་ངུན་ཡོང་ན་ཏེ་འུན་སི་ཊི་ཡ་བར་བར་སྟངས་པ་སང་ཏེ་ནེ་བ་ཀི་ང་ཞ་ ལྷན་རྒྱས་སི་ན་ཀུན་ན་པོ་དེ་རིང་ན་སུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།